ກາບສະບາຍດີ ສະຫວັດດີພໍ່ແມ່ພີ່ນ້ອງ FC ເບິດສູ່ຄູ່ສູ່ຄົນເດີພີ່ນ້ອງເດີເນາະ ບໍ່ວ່າຊິຢູ່ໃນ ແລະກະຕ່າງປະເທດເນາະພີ່ນ້ອງ. ອ້າວ ມື້ນີ້ພີ່ນ້ອງເຮົາກະເຂົ້າມາທາງບ້ານນ້ອງພອຍ ລູກເຄິ່ງລາວໄທພີ່ນ້ອງເອີຍເນາະ. ພໍດີວ່ານ້ອງເພິ່ນກະມາໄດ້ຫຼາຍມື້ພໍສົມຄວນແຫຼະເນາະພີ່ນ້ອງ ກໍຊິເຂົ້າມາຫານ້ອງເພິ່ນ ເລື່ອງຢູທູບເພິ່ນແຫຼະເນາະພີ່ນ້ອງເນາະ ເພາະວ່າແມ່ເພິ່ນນະບໍ່ຮູ້ຈັກອີ່ຫຍັງເລີຍພີ່ນ້ອງເນາະ. ທາງແມ່ນ້ອງພອຍເພິ່ນພີ່ນ້ອງ ເພິ່ນວ່າລໍລູກເພິ່ນມາກ່ອນເດີ ເພິ່ນວ່າຈັ່ງມາສອນ ເພິ່ນວ່າເນາະພີ່ນ້ອງເນາະ. ເອົາ ດຽວເຂົ້າໄປຫານ້ອງພອຍເພິ່ນກ່ອນພີ່ນ້ອງ ໂດຍໄປຫາເພິ່ນນຳກັນເນາະ ວ່າເພິ່ນຊິປ່ຽນແປງຊ່ຳໃດ ເພາະວ່າເພິ່ນມາແຕ່ໄທເນາະພີ່ນ້ອງເນາະ. ໂດຍ ໄປຫານ້ອງເພິ່ນກັນເລີຍພີ່ນ້ອງ. ອ້າວ ເນາະພີ່ນ້ອງ ມາຫານ້ອງເພິ່ນແລ້ວເນາະ. ສະບາຍດີນ້ອງພອຍ. ບໍ່ໄດ້ເຫັນກັນດົນແຫຼະພີ່ນ້ອງເອີຍເນາະ. ຈັກເດືອນແລ້ວເດ້ບໍ່ໄດ້ເຫັນນ້ອງພອຍນີ້? ຫຼາຍເດືອນແລ້ວ ຕັ້ງແຕ່ມາຕັ້ງຊ່ອງຢູທູບໃຫ້ເປັນປີແລ້ວເນາະ. ເປັນປີແລ້ວບໍ່ໄດ້ເຈີກັນພີ່ນ້ອງເອີຍເນາະ. ມາໄດ້ຈັກມື້ແລ້ວ ມາແຕ່ໄທ? ມາຕັ້ງແຕ່ຂຶ້ນລົດວັນທີ 2 ມາຮອດວັນທີ 3 ຕອນຊ່ວງ 2 ໂມງປາຍ. ມາຫຼາຍມື້ແລ້ວເນາະ. ໂດຍ. ພີ່ນ້ອງເອີຍເນາະ ເພາະວ່າມື້ນີ້ກໍມື້ສົງການແລ້ວພີ່ນ້ອງເອີຍເນາະ. ແມ່ເດ້ຊະນ້ອງ? ແມ່ຢູ່ຝັ່ງໄທ ພານ້ອງໄປເຮັດບັດປະຊາຊົນ. ໂອ້ ສະແດງວ່າລາວກໍເອົາໂທລະສັບໄປນຳ. ແມ່ນ. ໂທລະສັບເຈົ້າບໍ່ໄດ້ມີອີເມວຕິ? ອີເມວອັນຊ່ອງເຈົ້າ? ບໍ່ ມັນເຂົ້າບໍ່ໄດ້ ຈັກມັນເປັນຫຍັງ. ບໍ່ໄດ້ແລ້ວ ແມ່ເຈົ້າບໍ່ຍອມຮັບ ລາວເຮັດບໍ່ເປັນ. ອ້າຍວ່າຊິມາອັນແນະນຳເລື່ອງເຮັດໂຄສະນາ. ໂອ້. ແລ້ວເລື່ອງການໂຄສະນາໃນອັນນັ້ນແລ້ວ ໃນຊ່ອງເຈົ້າຫັ້ນແລ້ວ. ຈັກມື້ໃດລາວຊິມາເນາະ? ຫຼັງສົງການບໍ່? ໂດຍ. ເຈົ້າໄປໃໝ່ບໍ່ບັດນີ້ ຫຼັງສົງການ ແລ້ວສົງການນີ້ໄປ? ວັນທີ 18. ວັນທີ 18 ເດີນທາງອີກ. ໂດຍ. ໂອ້ ຊິທັນຢູ່ບໍ່ສະແມ່ ເຈົ້າມາທັນຢູ່ບໍ່? ມາທັນຢູ່. ວ່າຄະແນນລາວມາທັນ ອ້າຍຊິມາຄືເກົ່າແຫຼະ ອ້າຍກໍຊິໄປເໜືອອີກແຫຼະ. ໂອ້ ອ້າຍ ຊິໄປເຊໂປນນີ້ແຫຼະພີ່ນ້ອງເນາະ. ຄິດວ່າມາຊິມາເຈີອັນແມ່ ອັນນ້ອງພອຍພີ່ນ້ອງ ແຕ່ກໍບໍ່ໄດ້ເຈີເພິ່ນຊ້ຳເນາະ ວ່າຊິມາບອກນ້ອງພອຍເພິ່ນນີ້ແຫຼະເນາະ ເພາະວ່າແມ່ເພິ່ນເຮັດຫຍັງບໍ່ເປັນເລີຍພີ່ນ້ອງເອີຍເນາະ. ມັນເຮັດຢູ່ຝັ່ງໄທ ມັນເວົ້າ ມັນເຮັດໄດ້ ແຕ່ວ່າມັນເຮັດແລ້ວມັນຕ້ອງຖ້າການຢືນຢັນຝັ່ງພີ້. ແມ່ນ. ມັນຖ້າກັນ ເວລາເຮົາເຂົ້າເດ້ ມັນລະບົບສອງຊັ້ນເດ້. ໂອ້ ມື້ນັ້ນນະ ໃຫ້ແມ່ເຈົ້າໂທຫາເຈົ້າ ແຕ່ວ່າເຈົ້າກໍບໍ່ວ່າງເດ້ ອ້າຍມາແລ້ວ ອ້າຍຊິເຮັດໃຫ້ວ່າ ບອກລາວຢູ່ມື້ນັ້ນນະ ນ້ອຍເນາະ. ຕອນນີ້ອັນລາວອັນນັ້ນເດ້ສະ ບໍ່? ຫຶ? ລາວຊິວ່າງຢູ່ບໍ່? ໜ້າຊິບໍ່ວ່າງ ພານ້ອງໄປເຮັດພຸ້ນເຮັດພີ້ຢູ່ ເຮັດບັດປະຊາຊົນ. ບໍ່ ຄັນແນມວ່າລາວວ່າງແລ້ວ ເຮົາກໍເອົາອີເມວໂຕນັ້ນແຫຼະທີ່ລາວສົ່ງໃຫ້ເຈົ້າ ແລ້ວເອົາເຂົ້າໂທລະສັບເຈົ້າ. ອ້າຍຊິເຮັດໃຫ້ເລີຍ ເພາະວ່າມັນຜ່ານກົດແລ້ວເດ້ ມັນຜ່ານກົດທຸກຢ່າງແລ້ວ ມີແຕ່ເຮົາເຮັດໃຫ້ມັນຄົບຍອດຫຼຽນແລ້ວ ເຮົາກໍມີແຕ່ຢືນຢັນຕົວຕົນໄປບັດ ຢືນຢັນຕົວຕົນໄປ ເອົາອັນບັດປະຊາຊົນເຈົ້າແຫຼະ ເພາະວ່າອ້າຍເອົາເຮັດເອເຊັນໄທໄດ້ໃຫ້ເຈົ້ານະ. ໂອ້. ມີແຕ່ສົມມຸດວ່າມັນຜ່ານປຶບແລ້ວ ກອກບັດປະຊາຊົນເຈົ້າເຂົ້າຫັ້ນນະ ຢືນຢັນຮັບພິນ ໄດ້ພິນມາແລ້ວກໍຢືນຢັນເຂົ້າໄປ ແລ້ວກໍເອົາເລກບັນຊີເຈົ້າກອກເຂົ້າໄປແລ້ວກໍມີແຕ່ເຮັດໃຫ້ມັນຄົບ 100 ຫຼຽນ ແລ້ວກໍມີແຕ່ກົດເງິນຢ່າງດຽວເທົ່ານັ້ນແຫຼະ ບໍ່ໄດ້ມີຫຍັງ. ແຕ່ຂັ້ນຕອນນີ້ນະ ຄືບໍ່ຮູ້ວ່າລາວໄດ້ເງິນຈັກຫຼຽນແລ້ວຫັ້ນນະ ແມ່ເຈົ້າ ຂ້ອຍກໍບໍ່ຮູ້ເລີຍ ກໍບໍ່ໄດ້ເບິ່ງຊ້ຳ. ເພາະວ່າລາວກັ້ນໂຄສະນາບໍ່ເປັນ ກໍມັນນີ້ ມີຍອດວິວຫຼາຍກໍບໍ່ໄດ້ຫັ້ນນະ ພີ່ນ້ອງເອີຍເນາະ. ມັນຕ້ອງກັ້ນໂຄສະນາ. ອັນນີ້ຫຼານບໍ່ນີ້ກໍໄດ້? ໂດຍ. ໂອ້ ຜູ້ຍິງຫຼືຜູ້ຊາຍ? ຜູ້ຊາຍ. ຂີ້ມູກຍ້ອຍ ເປັນຫວັດບໍ່? ບໍ່ ເພິ່ນເປັນອັນນີ້ຂອງເພິ່ນຢູ່ແລ້ວ. ໂອ້ ອ້ວນຂະໜາດເນາະ. ກິນນົມແມ່ບໍ່ນີ້ເນາະ? ບໍ່ ກິນນົມອັນນີ້ ນົມຜົງບໍ່? ໂດຍ. ອໍ ພີ່ນ້ອງເອີຍເນາະ ມື້ນີ້ກໍມື້ສົງການພີ່ນ້ອງເນາະ ກໍສຽງເພງເພິ່ນເປີດແຖວອັນໝູ່ບ້ານນີ້ແຫຼະພີ່ນ້ອງເນາະ. ໂດຍ. ເຮົາກໍຢ້ານຕິດລິຂະສິດຢູ່ ບໍ່ຮູ້ວ່າຊິໄດ້ຫຼືບໍ່ໄດ້ແຫຼະພີ່ນ້ອງ ກໍເນາະ ກໍເບິ່ງນຳກັນພີ່ນ້ອງເອີຍເນາະ. ບໍ່ໜ້າຊິຕິດຕິ ຢູ່ໄກຢູ່ເນາະນ້ອງພອຍເນາະ. ໜ້າຊິໄກຢູ່. ເຈົ້າບໍ່ໄດ້ຫຼິ້ນບໍ່? ຄາຫຼານ ຄາຫຼານ. ຫຼືວ່າໄປຫາສົງພະສົງຫຍັງຫັ້ນນະ? ໂອ້ ບໍ່ ຄາຫຼານ. ຢູ່ເຮືອນເລີຍ. ຄູ່ມື້ບໍ່ເອົາຫຼານນີ້? ບໍ່ ບາງມື້ເອົາ. ຄິດວ່າເອົາຫຼານຄູ່ມື້ຢູ່ ໄດ້ຊິໄດ້ຫຼິ້ນສົງການ. ຍັງມີເວລາຢູ່ປະມານມື້ອື່ນກັບມື້ຮືເນາະ. ໂດຍ. ຫຼິ້ນສອງມື້ພີ່ນ້ອງເນາະ ສາມມື້ແຫຼະ ມື້ທີໜຶ່ງກັບມື້ນີ້ ທີສອງ ທີສາມ ແຕ່ວ່າອາກາດຄືທີ່ຮູ້ແຫຼະພີ່ນ້ອງເອີຍເນາະ ຝົນຕົກເມື່ອວານນີ້ແຮງບໍ່ຢູ່ທາງນີ້ນ້ອງພອຍ? ແຮງ ໄຟກະດັບ. ແຕ່ວ່າເຂດບ້ານຂ້ອຍບໍ່ຕົກ. ເອົ້າ. ບ້ານຫົວຍາງບໍ່ຕົກ. ໂອ້ຍ. ງຽບກິບ ແຕ່ກໍມີຢູ່ລົມແບບວ່າລົມຝົນຫັ້ນນະ ກໍບໍ່ຮູ້ວ່າມັນຕົກທາງໃດ ແຕ່ວ່າບໍ່ຮູ້ພີ່ນ້ອງເອີຍເນາະ. ຢູ່ພີ້ກະທັງລົມ ທັງຝົນ ທັງໄຟດັບ. ອໍ ແນ່ ມາຕົກແຮງຢູ່ບ້ານເຈົ້າພີ້ເນາະ. ໂດຍ. ໂອ້ ສັງເກດເບິ່ງດິນພີ່ນ້ອງ ປຽກເບິດແຖວນີ້ເນາະ. ການອຶ່ງ. ຈະໄປບໍ່? ບໍ່ໄດ້ໄປ. ເຈົ້າໄດ້ຫຼາຍບໍ່? ໄດ້ກໍພໍກິນ. ມັນບໍ່ຄ່ອຍອອກປານໃດນະ ເຂົາບໍ່ຄ່ອຍໄດ້ນະ. ພີ່ນ້ອງເອີຍເນາະ. ມັນຫາກະຕົກ ແປກເດີ ເມືອງດຽວກັນແຕ່ຝົນຕົກບໍ່ທົ່ວຟ້າພີ່ນ້ອງເນາະ. ທາງນ້ອງພອຍນີ້ເຢື້ອງມາທາງສະຫວັນເນາະ ທາງເຮົາກໍເຢື້ອງໄປພຸ້ນພີ່ນ້ອງເອີຍເນາະ. ຢູ່ຄົນລະໂຊນກັນ ແຕ່ວ່າຕົກບໍ່ຄືກັນເນາະ. ຫຼັກ 35 ເມື່ອວານນີ້ແມບ ແມບ ແມບ ຕອນເຮົາຢູ່ຫຼັກ 3 ຄືຊິຕົກແຮງ ແຕ່ວ່າບໍ່ຕົກພີ່ນ້ອງເອີຍເນາະ. ທາງນີ້ຕົກເນາະ ທາງນີ້ເນາະ. ໂດຍ ໜໍ່ໄມ້ອອກແລ້ວຈັກໜ່ອຍເນາະ. ໂອ້ ເຮັດງານຫຍັງຫານ້ອງ? ກະເຮັດງານພວກຂາຍຂອງ ຂາຍພວກເສື້ອຜ້າ ແບບອຸປະກອນເສື້ອຜ້າ ກະດອກກະດຸມ ເປັນໂຊນໃຜໂຊນມັນ. ອໍ ບໍ່. ໂດຍ. ຂາຍສົ່ງບໍ່ ຫຼືແນວໃດ? ແມ່ນ ມີຂາຍສົ່ງ ແບບຂາຍພວກຜ່ານທາງແກັບແດ່ ໃຫ້ແກັບຮັບເອົາ ແລ້ວກະຮັບລູກຄ້າ. ອໍ. ສ່ວນຫຼາຍຊິບໍ່ຄ່ອຍມີເວລາກິນເຂົ້າປານໃດ. ບໍ່? ໂດຍ ລູກຄ້າມັນຫຼາຍ. ເງິນເດືອນແພງບໍ່? ວິກໜຶ່ງກະຊິປະມານ 4-5 ພັນ. ວິກໜຶ່ງ 4-5 ພັນ. ໂດຍ. ອອກເປັນວິກບໍ່? ໂດຍ ອອກເປັນວິກ. ອໍ ເຈົ້າເຮັດກັບໃຜ? ເຮັດກັບໝູ່. ໝູ່ໃນບ້ານນີ້ນະ? ໂດຍ ໝູ່ໃນບ້ານ ແລ້ວກໍໝູ່ຢູ່ໄທນຳ. ອໍ ພີ່ນ້ອງເອີຍເນາະ ຄືບໍ່ຢູ່ຫຼິ້ນສົງການຢູ່ພຸ້ນ? ບໍ່ມ່ວນບໍ່ຢູ່ໄທ? ມາຫາຜູ້ນ້ອຍໆນີ້. ໃຊ່ ເຈົ້າຄິດຮອດເພິ່ນ? ເພິ່ນຫາກໍເກີດຊ່ວງໄປໄດ້ບໍ່ກີ່ເດືອນ. ແລ້ວຄິດຮອດເພິ່ນ. ໂດຍ. ຕອນນີ້ຈັກເດືອນແລ້ວຄົນນ້ອຍນີ້? 6 ເດືອນ. 6 ເດືອນນະນີ້? ໂດຍ. ອໍ ຄົນ 6 ເດືອນເນາະ ບັກໃຫຍ່ໆນະ ພີ່ນ້ອງເອີຍເນາະ. ເອີຍເນາະ ອ້າວ ຈະ ຈະ ພີ່ນ້ອງເອີຍເນາະ ກະໂຕບັກໃຫຍ່ ຄົນ 6 ເດືອນ ຊ່ຳລູກຂ້ອຍ 2 ປີປາຍ ກະໂຕກວ່າອີກ ນ້ຳໜັກຫຼາຍກວ່າອີກນີ້ນະ. ກິນນົມເກັ່ງບໍ່ໄດ້ວ່ານີ້ນ້ອງເນາະ. ໂດຍ. ກິນເຂົ້າກັບເບິ່ງຄືຊິກິນຫຼາຍຢູ່ ຄົນໂຕໃຫຍ່ໆ ພີ່ນ້ອງ. ພໍ່ແມ່ເພິ່ນໄປໃສຊະນ້ອງ? ແມ່ເພິ່ນຢູ່ພຸ້ນ ໄປເຮັດແນວກິນ. ບຶ້ມໆຢູ່ຫັ້ນບໍ່? ໂດຍ. ພີ່ນ້ອງເນາະ ຊື່ຫຍັງນີ້ນະ? ຊື່ອາຍຸ. ອາຍຸ ວ້າວ ໃຜເປັນຄົນຕັ້ງໃຫ້? ຕັ້ງໃຫ້ຕັ້ງແຕ່ຢູ່ໄທພຸ້ນ. ເຈົ້າເປັນຄົນຕັ້ງ? ໂດຍ. ຊື່ອາຍຸ. ພີ່ນ້ອງເອີຍເນາະ ຈັກຊິເຮັດຈັ່ງໃດບາດນີ້ ເລື່ອງຢູທູບນ້ອງພອຍເນາະ ກໍມີແຕ່ໂທເອົາ ໂທຫາກັນເທົ່ານັ້ນແຫຼະ ບັດແມ່ເຈົ້າມາ ເພາະວ່າເຮົາກໍບໍ່ມີເວລາເຂົ້າມາແລ້ວ ພີ່ນ້ອງເນາະ ກໍມີຊິໄປເໜືອກ່ອນເນາະ ວັນທີ 16 17 ນີ້ກໍຈະວ່າຈະໄປແລ້ວບໍ່ຈັກ ພີ່ນ້ອງເນາະ. ແມ່ດຳ ຫ້ອງສາວນຽວມາໃຫ້ແດ່ ບໍ່ຢູ່ແລ້ວ. ຢາກກິນນົມແລ້ວບໍ່ຈັກ. ຢາກນອນແລ້ວ. ຍັງບໍ່ໄດ້ນອນ. ເອົ້າ ພີ່ນ້ອງເອີຍເນາະ ທາງຫຼານເພິ່ນກໍບໍ່ຢູ່ ພີ່ນ້ອງເອີຍເນາະ ທາງນ້ອງພອຍກໍນັ້ນແຫຼະ ໃຫ້ໃຜເອົາແທນອັນນັ້ນນະ? ນ້າເຂີຍ. ນ້າເຂີຍບໍ່? ໂດຍ. ແມ່ກັບພໍ່ໄປອັນປາຕີ້ບໍ່ ຫຼືແນວໃດ? ແມ່ເພິ່ນໄປເອົາໝາກມ່ວງ ນ້າເຂີຍຫາກໍມາແຕ່ໄອ້ເຮັດອິດບັອກ. ບໍ່ໄດ້ຢູ່ບໍ່ໄດ້ເຊົາເນາະ. ໂດຍ. ໄປຢູ່ແຖວໃດກ່ອນນ້ອງ ໄປເຮັດວຽກ? ໄປຢູ່ພະປະແດງ. ແຖວພະປະແດງບໍ່? ໂດຍ. ຄົນງານຈັກຄົນເຮັດງານນຳກັນ? ຄົນງານຫຼາຍຄົນເຕີບຢູ່ ມັນເປັນພະແນກໃຜພະແນກມັນ. ມີທັງຄົນລາວຄົນໄທບໍ່? ໂດຍ. ງານກໍພໍຢູ່ໄດ້ເນາະ. ໄປທຳອິດທຳບໍ່ ເຈົ້າໄປຢູ່ໃສກ່ອນນ້ອງ? ເຈົ້າໄປເຮັດງານຢູ່ໃສ? ກໍໄປຢູ່ພະປະແດງເລີຍ. ບໍ່ໄດ້ຍ້າຍວຽກບໍ່? ບໍ່. ຍ້າຍຢູ່ເທື່ອໜຶ່ງ. ມັນງານບໍ່ຄັກ ໂດຍ ກໍເລີຍຍ້າຍອອກ. ແມ່ນ ແລ້ວກໍເພິ່ນແບບບໍ່ຄ່ອຍຈ່າຍເງິນໃຫ້ປານໃດ ກໍເລີຍພາກັນຍ້າຍອອກ. ໂອ້ ຄືວ່າຈັ່ງຊັ້ນ? ກໍຄືແບບເພິ່ນວ່າຊິຈ່າຍໃຫ້ມື້ນີ້ ແຕ່ວ່າເພິ່ນກໍເລື່ອນໄປມື້ອື່ນອີກ ເພາະວ່າເຮັດເປັນລາຍວັນ. ຈ່າຍເງິນຍາກ. ໂດຍ. ວັນເທົ່າໃດ? ວັນລະ 350. 350 ແຕ່ວ່າຈ່າຍຍາກ. ໂດຍ. ພີ່ນ້ອງ ແລ້ວກະມັນບໍ່ຄ່ອຍໄດ້ເຮັດງານພ້ອມບັດນີ້. ມີແຕ່ຢາກຢຸດຕະຫຼອດ. ແມ່ນ. ເຮົາກໍເນາະ ເຮົາກໍມີພາລະຫຼາຍຢູ່ແລ້ວເນາະ ມັນກໍຢາກຍາກນີ້ແຫຼະ ອັນຢຸດຕະຫຼອດ ມັນພັດບໍ່ມີເງິນໃຊ້ຕິເນາະ. ໂດຍ. ຄ່າຫ້ອງກໍຕ້ອງຈ່າຍແມ່ນບໍ່? ແມ່ນ. ບໍ່ ຫ້ອງນະຢູ່ກັບເພິ່ນ. ຢູ່ກັບເພິ່ນ. ໂດຍ. ແຕ່ວ່າເຂົ້ານ້ຳສາໄຟນີ້ຊື້ເອງ. ບໍ່ໄດ້ຈ່າຍແຕ່ຄ່າຫ້ອງຫັ້ນ. ໂດຍ. ຄ່ານ້ຳຄ່າໄຟກໍບໍ່ໄດ້ຈ່າຍ ເພາະວ່າຢູ່ກິນນຳເພິ່ນ. ໂດຍ. ແຕ່ວ່າຢາກອືດນີ້ເນາະ ເພິ່ນບໍ່ຢາກຈ່າຍເງິນ ຢາກໃຊ້ແຕ່ແຮງງານຫຼາຍກວ່າຕິເນາະ. ໂດຍ. ໂອ້ ມັນກໍບໍ່ຄັກແຫຼະພີ່ນ້ອງເນາະ. ແລ້ວໝ່ອງນີ້ເຖົ້າແກ່ດີບໍ່ຊະ ໝ່ອງຈະໄປເຮັດໃນຕອນນີ້ນະ? ຢູ່ແບບກັນເອງ ແບບເພິ່ນແບບຢູ່ແບບຄອບຄົວ. ກໍດີແຫຼະເນາະ ຖືກບ່ອນດີເນາະພີ່ນ້ອງ. ຖ້າໄປໝ່ອງອື່ນກໍບໍ່ຮູ້ວ່າຊິເປັນຈັ່ງໃດເນາະ. ອັນນີ້ໃຜກໍຫາໃຫ້ນ້ອງ? ອັນນີ້ໝູ່ນຳກັນຫາໃຫ້. ໝູ່ຄົນລາວນີ້ບໍ່? ໂດຍ. ອໍ ໂອ້ ເຂົາເຈົ້າກໍຄັກເຕີບເນາະ ຫາໃຫ້ໄດ້ເນາະ. ໂດຍ. ເປັນແນວໃດແຜ່ນດິນໄຫວ ເຈົ້າຢູ່ໃສຕອນນັ້ນ? ຢູ່ໃນຕຶກ. ຮູ້ສຶກເປັນຈັ່ງໃດຕອນນັ້ນ? ຮູ້ສຶກວ່າຄ້າຍໆເຈົ້າຂອງວຽນຫົວ. ເປັນເບິດທຸກຄົນເລີຍ? ເປັນທຸກຄົນເລີຍ ກໍເລີຍພາກັນແນມຂຶ້ນໄປ ເຫັນວ່າຫຼອດໄຟມັນຕິ່ງ ຕິ່ງມາແຮງ ກໍເລີຍພາກັນຈູງມືກັນແລ່ນລົງຕຶກ. ເຈົ້າຢູ່ຊັ້ນໃດຕອນນັ້ນ? ຊັ້ນແປດ. ຢູ່ຊັ້ນແປດ. ໂອ້ ດີແຕ່ອາຄານດີເນາະ ມັນບໍ່ໄດ້ເປັນຫຍັງຕິ? ໂດຍ. ວິ່ງລົງມາຈາກຊັ້ນແປດເລີຍບໍ່? ແລ່ນລົງມາເລີຍ. ໂອ້ ວິ່ງສຸດຊີວິດເລີຍຕອນນັ້ນເນາະ. ໂດຍ. ຖ້າໃຊ້ລິບກະ ບໍ່ໄດ້ແລ້ວຕອນນັ້ນນະເນາະ. ຕ້ອງວິ່ງອັນບັນໄດອັນໜີໄຟແລ້ວເນາະ. ໂດຍ. ແລ່ນໄປບໍ່ຮອດໃສນະ ແລ່ນແບບ ແລ່ນໄປຮອດຊັ້ນສີ່ກ່ອນ ແລ້ວພາກັນເຊົາເມື່ອຍ ພາກັນເມື່ອຍແລ່ນ. ບໍ່? ໂດຍ. ຢູ່ຫັ້ນ ຢູ່ໝ່ອງຊັ້ນສີ່ຫະ? ໂດຍ. ແລ້ວກໍ ແລ້ວມັນກໍຢຸດບໍ່? ບໍ່. ບໍ່ໄດ້ຢຸດຕິຕອນນັ້ນເນາະ? ໂດຍ ມັນບໍ່ໄດ້ຢຸດ. ພາກັນແລ່ນລົງຮອດຊັ້ນສີ່ ແຕ່ເຊົາເມື່ອຍ ເມື່ອຍແຮງເນາະ ເນາະ. ຢຸດພັກຢູ່ຫັ້ນ ແລ້ວລົງມາຕໍ່. ຕໍ່. ລົງມາຮອດຂ້າງລ່າງເຊົາເລີຍບໍ່? ມັນກໍບໍ່ໄດ້ ມັນກໍເລີ່ມເຊົາແດ່. ກໍເລີຍບັດນີ້ຢູ່ຮອດປະມານຕອນແລງເລີຍ ກໍເລີຍພາກັນບໍ່ໄດ້ເຮັດງານ. ຢຸດໄປເລີຍບໍ່? ຢຸດໄປເລີຍ. ພີ່ນ້ອງເນາະ ພາກັນແຕ່ລະຄົນພີ່ນ້ອງເນາະ ວ່າວິນຫົວ ວ່າຢາກໜ້າມືດ ຊ່ວງແຜ່ນດິນໄຫວຫັ້ນເນາະ. ໂດຍ. ໃຜກໍວ່າວິນຫົວ ວິນຫົວ ບັດໄປເບິ່ງອັນຕົ້ນໄມ້ໃບຫຍ້າ ເພາະວ່າ ໂອ້ຍ ພີ່ນ້ອງເອີຍເນາະ ລົມສັ່ນແຮງ ຄືມັນຊິຖະຫຼົ່ມນີ້ ພີ່ນ້ອງເອີຍເນາະ. ຕອນນີ້ກໍຍັງ ເຂົາເຈົ້າຍັງກູ້ບໍ່ໄດ້ເບິດຕິ ອັນບ່ອນຕຶກ 30 ຊັ້ນທີ່ຖະຫຼົ່ມລົງນະ ພີ່ນ້ອງ ຍັງບໍ່ໄດ້ແລ້ວ. ເພາະວ່າມັນເປັນແບບບ່ອນເຂົາກໍ່ສ້າງ ມັນເປັນເຫຼັກລວດ ມີແຕ່ເຫຼັກຂະໜາດເນາະ. ແມ່ນ. ເຫຼັກບັກຫຼາຍໆນັ້ນ ພີ່ນ້ອງເນາະ. ແຕ່ວ່າດີ ແຕ່ວ່າຍັງຢູ່ຊ່ວງໄກເຮົາ. ມັນຢູ່ໄກກັນ ກັບເນາະ ເປັນຕາສົງສານເພິ່ນຢູ່ ພີ່ນ້ອງເອີຍເນາະ. ໂດຍ. ແຕ່ວ່າເພິ່ນ ເຈົ້າໜ້າທີ່ກໍ ເພິ່ນກໍບໍ່ໄດ້ຢຸດບໍ່ໄດ້ຢ່ອນ ພີ່ນ້ອງ ແບບວ່າຊ່ວຍເຕັມທີ່ນະ ພີ່ນ້ອງເອີຍເນາະ. ສົງການກໍບໍ່ໜ້າຊິໄດ້ຢຸດດອກ ຄິດວ່າເນາະ ເຮັດງານຢ່າງດຽວ ພີ່ນ້ອງເອີຍເນາະ. ມີແຕ່ວ່າເອົາຄົນອອກມາຈາກໃນຫັ້ນ ຄືແຕ່ບາງຄົນອາດຊິບໍ່ລອດແລ້ວ. ແມ່ນໆ. ເພາະວ່າບໍ່ໄດ້ກິນເຂົ້າ ຫຼາຍມື້ແລ້ວເດ້ເນາະ. ເພາະວ່າມັນຄ່ອນຂ້າງຊິຍາກແຫຼະພີ່ນ້ອງເນາະ ເພື່ອຊິເຂົ້າໄປໄດ້ ເຫຼັກມັນພັດເນາະ 30 ຊັ້ນເນາະ ນ້ອງພອຍເນາະ. ໂດຍ. ສ່ຳພູເຂົາລູກໜຶ່ງພຸ້ນແຫຼະ. ແມ່ນ ແລ້ວກໍເຫຼັກມັນຫຼາຍເສັ້ນນະ. ແມ່ນ ຫຼາຍແຮງ ຕອນເພິ່ນເອົາເຄນເອົາຫຍັງມາຍົກອອກຫັ້ນນະພີ່ນ້ອງ. ປ້າ ເຫຼັກແບບລຳບາກແຮງຫັ້ນນະເນາະ ພີ່ນ້ອງເນາະ. ເນາະ ເອົ້າ ຈັ່ງໃດກະເນາະ ສູ້ໆເນາະ ນ້ອງພອຍເນາະ. ໂດຍ. ເອົາ ພີ່ນ້ອງ ມື້ນີ້ກະຜິດຫວັງ ພີ່ນ້ອງເອີຍເນາະ ທາງເອື້ອຍເພິ່ນກະບໍ່ຢູ່ຊ້ຳເນາະ. ກະບໍ່ເປັນຫຍັງ ກະມີແຕ່ໃຫ້ນ້ອງພອຍກັບແມ່ໂທຫາອ້າຍເດີ ນ້ອງພອຍເດີ. ໂດຍ. ໂທອັນນັ້ນແຫຼະ ໂທໄປຫາກັນເນາະ. ຊ່ວງເອົາອັນນ່າ ອີເມວເຂົ້າຂອງເຈົ້າ ຊ່ວງເຈົ້າຢູ່ນຳກັນກັບແມ່ເຈົ້າຫັ້ນນາເດີ. ໂດຍ. ເຈົ້າເອົາເຂົ້າເປັນຢູ່ລະຫວາ? ກໍພໍເປັນຢູ່. ນັ້ນແຫຼະ ນັ້ນແຫຼະ ເຂົ້າແລ້ວກໍກຶບ ສົມມຸດວ່າມັນເດ້ງຫາຂອງແມ່ເຈົ້ານະ ເຈົ້າກໍກົດໂຕທີ່ວ່າມັນເດ້ງນະ ຍອມຮັບວ່າເປັນສັນ ມັນກໍຊິໃຫ້ເລືອກ ມັນຊິມີຕົວເລກດອກ ມີຕົວເລກ ບາງທີກໍ 12 13 ຫຼືວ່າອີ່ຫຍັງກໍແລ້ວແຕ່ ລະຫັດ ກໍມີແຕ່ກົດຕາມນັ້ນ ໃຫ້ມັນຕົງກັນຫັ້ນນະເດີ. ໂດຍ. ມັນຈັ່ງຊິເຂົ້າໄດ້ ເພາະວ່າຖ້າເຈົ້າໄປໄທແລ້ວເຈົ້າຢາກຖ່າຍກໍຖ່າຍຫັ້ນນະ ເຈົ້າຢາກຖ່າຍອັນວິຖີຊີວິດຕອນເຈົ້າໄປເຮັດວຽກຢູ່ຝັ່ງໄທເນາະ FC ເຂົາເຈົ້າຢາກເບິ່ງເຈົ້າຫັ້ນແຫຼະ. ເອົ້າ ຕອນເຈົ້າເຮັດນີ້ຄົນເບິ່ງເຈົ້າຫຼາຍເດ້ ເພາະວ່າຖ້າເຈົ້າປະໄປມັນກໍປິດກັ້ນການມອງເຫັນບາດນີ້ ມັນບໍ່ເຫັນເລີຍບາດນີ້. ແມ່ນ ແຕ່ກີ້ກໍວ່າບໍ່ໄດ້ຢາກປະດອກ ແຕ່ວ່າມັນຢູ່ໃນບ້ານມັນບໍ່ຄ່ອຍມີແນວເຮັດ ກໍເລີຍບໍ່ຄ່ອຍມີແນວຫາ ເພາະມັນເຂົ້າໜ້າແລ້ງ ກໍເລີຍໄດ້ໄປໄທ. ໂດຍ ກໍບໍ່ຕິເຈົ້າແຫຼະເນາະ ກໍຕ້ອງດີ້ນລົນເນາະ ໂດຍ ຫາເງິນພີ່ນ້ອງເນາະ. ຊ່ວງນັ້ນເຮົາພັດເນາະ ຍັງບໍ່ຜ່ານເນາະນ້ອງເນາະ ເຮົາຍັງບໍ່ມີລາຍໄດ້ຫັ້ນນະ ດີແຕ່ຍັງມີຜູ້ໃຫຍ່ເພິ່ນແບບຊ່ອຍເຂົ້າມາເນາະນ້ອງພອຍ. ແມ່ນ. ເພິ່ນຊ່ອຍເຂົ້າມາອັນເລື່ອງໂທລະສັບເນາະ ຕອນທີ່ເຮົາເຂົ້າມາກັບເບົາຕຽງເພິ່ນແຫຼະ ຕອນນັ້ນນະພີ່ນ້ອງເອີຍເນາະ. ແລ້ວກໍເລື່ອງບັດເຕີມຫງອກເຕີມເງິນບໍ ປະມານນີ້ແຫຼະພີ່ນ້ອງເອີຍເນາະ. ຕອນນີ້ກໍຍັງໄດ້ຄຸຍຢູ່ບໍ່ກັບຜູ້ໃຫຍ່ເພິ່ນ ຫຼືວ່າຍັງບໍ່ຄຸຍຢູ່ບໍ່? ໂດຍ. ອໍ ເພື່ອເພິ່ນເບິ່ງຄລິບອ້າຍຢູ່ເນາະ ເພາະວ່າເພິ່ນວ່າຢາກໃຫ້ຂ້ອຍມາສອນເຈົ້າອີກເທື່ອໜຶ່ງຫັ້ນນະ ພີ່ນ້ອງເອີຍເນາະ. ມັນທາງເຮົາມັນບໍ່ໄດ້ຍາກ ແຕ່ມັນຍາກໄປທາງແມ່ເຮົາ ເພາະວ່າລາວກົດຢືນຢັນບໍ່ໄດ້. ພໍດີແຫຼະ ໂດຍ ໂດຍ ອັນພໍດີແຫຼະ ເຈົ້າຢູ່ນຳກັນ ເຈົ້າຢູ່ນຳກັນກັບແມ່ເຈົ້າ ເຈົ້າກໍໂທຫາອ້າຍບັດນີ້. ໂດຍ. ອັນມື້ລາວມາຫັ້ນນະ ຢ່າລືມເດ້ ຈັກໜ້ອຍລາວໄປ ເອີຍ ຈັກໜ້ອຍເຈົ້າໄປປຶບແລ້ວເອົາອີກແຫຼະ ລາວຊິບໍ່ເປັນກໍມື້ນີ້ ແນ່ເຈົ້າ ອ້າຍໂທມານີ້ມັນເປັນແບບນີ້ນະ ເຈົ້າກໍ ພໍດີຂ້ອຍຊິບອກເຈົ້າ ພີ່ນ້ອງເອີຍເນາະ ເພາະວ່າຄົນບໍ່ເປັນໜັງສືພ້ອມເນາະ ແມ່ນ້ອງພອຍ. ໂດຍ. ກໍເລີຍຢາກຍາກແດ່ໜ້ອຍໜຶ່ງ ພີ່ນ້ອງເອີຍເນາະ. ແຕ່ວ່າລູກສາວມາບ້ານແລ້ວ ແມ່ເພິ່ນໄປໄທບາດນີ້ ພາລູກໄປເຮັດບັດປະຊາຊົນວ່າຊັ້ນ. ໂດຍ. ພາໄອ້ປຸກໄປເຮັດບັດປະຊາຊົນ. ເບິດສອງ ບໍ່ ເຮັດຄົນໜຶ່ງ. ແມ່ນ. ແລ້ວກໍເອົາຜູ້ນ້ອຍໆເຂົ້າທະບຽນບ້ານ. ເພາະວ່າຮອດເວລາແລ້ວເນາະ. ໂດຍ. ຖ້າມັນເລີຍເອົາອີກແຫຼະ ມັນຍາກພີ່ນ້ອງເອີຍເນາະ. ລູກເຄິ່ງນີ້ ຄັນວ່າອາຍຸ 16 17 ປີຂຶ້ນໄປແລ້ວ ຄືແບບຢາກຍາກເດ້ພີ່ນ້ອງ ຕ້ອງ ໂອ້ ເຮັດໄດ້ຫຼາຍຢ່າງຕາມຂະບວນການເດ້ພີ່ນ້ອງເນາະ. ຢູ່ໄທ ຖ້າຮອດ 7 ປີແລ້ວ ຄືໄດ້ໄປເຮັດບັດປະຊາຊົນ. ແມ່ນໆໆ ຄັນຮອດ 7 ປີແລ້ວ ເພິ່ນເຮັດບັດປະຊາຊົນໃຫ້ພີ່ນ້ອງເອີຍເນາະ. ຖ້າເລີຍໄປ 16 17 ໄປແລ້ວ ກໍຕ້ອງມີການຕວດໂນ່ນນີ້ນັ້ນແຫຼະພີ່ນ້ອງເອີຍເນາະ. ຊາເຄສທີ່ເຮົາໄປຖ່າຍມາດອກ ແຕ່ລະຄົນພີ່ນ້ອງເອີຍເນາະ. ແຕ່ກີ້ງ່າຍກໍຕາມລູກເຄິ່ງໄທລາວຄືກັນ ບັກຫຼາຍໆຄົນນະ ທີ່ວ່າເພິ່ນໄປເຮັດບັດປະຊາຊົນນະ ບາງຄົນກໍໄດ້ຕວດ DNA ເລີຍນະ. ແມ່ນ ໄດ້ຕວດ DNA ວ່າທັງຂອງພໍ່ແລະຂອງລູກຕົງກັນບໍ່. ແມ່ນໆໆ ເພາະວ່າເພິ່ນຊິອັນນັ້ນມ້ຽນພີ່ນ້ອງ ແບບວ່າລັອກມ້ຽນ ເພາະວ່າເພິ່ນຢ້ານຄົນອື່ນໄປສວມສິດເນາະ ພີ່ນ້ອງ. ກໍຊິປະມານນີ້ແຫຼະພີ່ນ້ອງເອີຍເນາະ ເລື່ອງລູກເຄິ່ງພີ່ນ້ອງເອີຍເນາະ. ທາງນ້ອງພອຍກໍລູກເຄິ່ງຄືກັນ ລູກເຄິ່ງແລ້ວ ປ່ຽນເປັນນາງສາວແລ້ວ. ເປັນນາງສາວແລ້ວບັດນີ້ພີ່ນ້ອງເອີຍເນາະ. ໂດຍ ເປັນສາວແລ້ວ ມີແຟນແລ້ວບໍ່? ຍັງ. ຍັງບໍ່? ໂດຍ. ໂອ້ ຍັງໂສດຢູ່ເນາະ. ໂດຍ. ຈັກປີແລ້ວປີນີ້? ເດືອນພຶດສະພາ 16 ພຶດສະພານີ້ກະ 18 ເຕັມແລ້ວ. ໂອ້ ໃກ້ຊິຮອດ 18 ປີແລ້ວເນາະ. ໄວເນາະເວລາເນາະນ້ອງພອຍເນາະ. ໂດຍ. ຕອນນັ້ນມາຍັງວ່າ 16 ປີຢູ່ພີ່ນ້ອງເອີຍເນາະ. ສະແດງວ່າຮູ້ຈັກກັນດົນແລ້ວໄດ໋ນີ້ເນາະ. ໂດຍ. ປີ 2000 ເທົ່າໃດທີ່ວ່າບ່າວຕຽງເພິ່ນເຂົ້າມາແລກໆ ພີ່ນ້ອງເອີຍເນາະ. ຈື່ບໍ່ໄດ້ແລ້ວພີ່ນ້ອງ ຈົນປັດຈຸບັນນີ້ນ້ອງພອຍຈົນຊິຮອດ 2023 ເນາະ. ແມ່ນບໍ່? 23 ບໍ່? ໜ້າຊິປະມານ ແມ່ນໆໆ ໜ້າຊິປະມານນັ້ນແຫຼະເນາະ. 23 24 25 ແມ່ນໆໆໆ ອໍ ພີ່ນ້ອງເອີຍເນາະ. ອ້າວ ພີ່ນ້ອງເອີຍເນາະ ກໍຊິປະມານນີ້ເນາະ. ດຽວຈົ່ງໃຫ້ນ້ອງພອຍໂທຫາເຮົາພີ່ນ້ອງເອີຍເນາະ ຫຼືວ່າໃຫ້ແມ່ເພິ່ນໂທຫາກໍໄດ້ ເພາະວ່າເຮົາມີເຟສບຸກກັນຢູ່. ເຈົ້າມີເຟສບຸກຂ້ອຍຢູ່ຕິນ້ອງພອຍ? ບໍ່ມີ. ບໍ່ໄດ້ມີບໍ່? ໂດຍ. ໄປພຸ້ນລະສ້າງເຟສໃໝ່. ໂອເຄ ໂອເຄ ດຽວຊິໃຫ້ເຈົ້າແອັດເຂົ້າຫາເຟສຂ້ອຍກໍໄດ້ເດີ. ໂດຍ. ໄປ ບັດນີ້ພີ່ນ້ອງເອີຍເນາະ ຂອບຄຸນພໍ່ແມ່ພີ່ນ້ອງ FC ທຸກໆຄົນເດີພີ່ນ້ອງເດີເນາະ ທີ່ຕິດຕາມ ແລະ ເປັນກຳລັງໃຈໃຫ້ເຮົາມາຕະຫຼອດເນາະພີ່ນ້ອງ. ປີໃໝ່ນີ້ກໍຫຼິ້ນໃຫ້ ສະໜຸກສະໜານເດີພີ່ນ້ອງເດີເນາະ ພີ່ນ້ອງຝັ່ງໄທ ພີ່ນ້ອງຝັ່ງລາວເຮົາເນາະ ນ້ອງພອຍເນາະ. ໂດຍ ໄປໃສກໍລະມັດລະວັງເລື່ອງ ແມ່ນ ເລື່ອງລົດເລື່ອງລາງພີ່ນ້ອງເອີຍເນາະ. ນ້ອງພອຍມາກະຍັງບໍ່ໄດ້ໄປຫຼິ້ນພີ່ນ້ອງເອີຍເນາະ ຍັງເອົາລູກເອົາຫຼານຢູ່ເນາະ. ໂອ້ຍເນາະພີ່ນ້ອງ ໄປຫຼິ້ນທາງໃດແຖວນີ້ນ້ອງ? ຫຼິ້ນໃນບ້ານລະ. ບໍ່? ໂດຍ. ຫຼືວ່າໄປໄຫວ້ພະບໍ່? ຫົດສົງພະບໍ່? ຫົດສົງພະກໍຊິມີແຕ່ໃນບ້ານ ແລ້ວກໍຄຸ້ມລົງນາ ນັ້ນເນາະ. ໂດຍ. ເຂົາໃຫຍ່. ນ້ອງພອຍປ່ຽນໄປຫຼາຍເຕີບພີ່ນ້ອງເນາະ ເພາະວ່າລາວໃຫຍ່ເປັນສາວແລ້ວເດ້ພີ່ນ້ອງເນາະ. ຕອນນັ້ນມາຍັງບໍ່ໄດ້ສ່ຳນີ້ເນາະ ກໍທຳມະດາຢູ່ພີ່ນ້ອງຕອນນັ້ນນະເນາະ. ໄປຊະນ້ອງພອຍ ເອົາ ສະບາຍດີນ້ອງພອຍເດີ. ໂດຍ ສະບາຍດີເດີ. ໂດຍ ສະບາຍດີ FC ທຸກຄົນເດີພີ່ນ້ອງເດີເນາະ.